ໃສ່ມືໃສ່ນ້ຳມັນ. ລູກຄ້າເຂົ້າແລ້ວ ເພິ່ງເຂົ້າເລີຍ. ເຜັດບໍ່? ກ່າວທັກທາຍສະບາຍດີ ສະຫວັດດີຄັບທຸກຄົນ ຍິນດີຕ້ອນຮັບທຸກຄົນເຂົ້າສູ່ຊ່ອງສະໄຕລ໌ບ່າວລາວ. ມື້ນີ້ເປັນມື້ເລີ່ມງານວັນແລກຂອງອາທິດນີ້ເນາະທຸກຄົນ. ມາເບິ່ງກັນວ່າ ເຮົາເຮັດງານມື້ນີ້ຊິໃຊ້ເງິນເບິດໄປເທົ່າໃດເນາະ. ຕອນເຊົ້ານີ້ແຟນໄປຊື້ເຂົ້າມາກິນຕອນເຊົ້າ ແລ້ວກະຕອນທ່ຽງນີ້ເພິ່ນຊິເອົາອັນນີ້ໄປເຮັດຊຸບບັກເຂືອເນາະ ແລ້ວກະແຕງນີ້. ຕອນເຊົ້າເພິ່ນຊື້ຂອງໄກ່ຍ່າງໄມ້ລະ 10 ບາດນະ ມາສາມໄມ້ ແລ້ວກະເຂົ້າ 20 ກະເປັນ 50 ບາດ 50 ບາດ ແລ້ວເພິ່ນຊື້ ມະເຂືອນີ້ປະມານ 10 ບາດເນາະ ແລ້ວກະແຕງ 10 ບາດ ລວມທັງເບິດກະເປັນຢູ່ປະມານ 70 ບາດ ຕອນເຊົ້ານີ້ເນາະ. ເພາະວ່າມະເຂືອກັບບັກແຕງນີ້ ເຮົາຊິເອົາໄປກິນຢູ່ບ່ອນເຮັດງານເນາະ ເພາະວ່າເຮົາຕ້ອງຖືເຂົ້າໄປກິນເອງເນາະ ເພາະວ່າມັນເປັນວັນທຳມະດາ ເປັນວັນທຳມະດາເພິ່ນຊິມີພັກເບຣກບ່າຍ 3 ເນາະ ເພິ່ນຊິບໍ່ໄດ້ລ້ຽງເຂົ້າ ເພິ່ນຊິລ້ຽງເຂົ້າຕັ້ງແຕ່ວັນເສົາວັນອາທິດທຸກຄົນ. ຕຽມຂອງກິນໄປເຮັດງານກັນພີ່ນ້ອງເອີຍ. ບັກເຂືອເຮົາ ແລ້ວກະບັກແຕງທຸກຄົນ. ຊິເອົາຊີ້ນໝູໄປກິນນຳຖົງໜຶ່ງ. ຊີ້ນໝູຖົງໜຶ່ງທຸກຄົນ. ມີເຂົ້າໜຽວທີ່ຊື້ມາເມື່ອເຊົ້າ 20 ບາດ ກິນໄປຄົນລະຫໍ່ ແລ້ວກະເຂົ້າໜຽວທີ່ເຫຼືອເມື່ອວານນີ້ພີ່ນ້ອງ ເຮົາຊິເອົາໄປກິນນຳເນາະ. ນີ້ອາຫານທ່ຽງຂອງເຮົາມື້ນີ້ ຊິປະມານນີ້ເນາະ. ກ່ອນເຮົາຊິໄປ ເຮົາລັອກປະຕູກ່ອນ. ກ່ອນເຮົາຊິໄປ ເຮົາຕ້ອງລັອກປະຕູປ່ອງອ່ຽມໃຫ້ແລ້ວກ່ອນເນາະ. ພາສາລາວຮຽກປະຕູປ່ອງອ່ຽມ, ພາສາໄທຮຽກໜ້າຕ່າງ. ເວລາຝົນຕົກມັນຈັ່ງຊິບໍ່ສາດ. ຫຼັງຈາກທີ່ຕຽມຂອງຮຽບຮ້ອຍແລ້ວພີ່ນ້ອງ ເຮົາກະຊິໄປເຮັດງານເນາະທຸກຄົນ. ເຮົາກະຊິໄປເຮັດງານກັນເລີຍ ກັບເຂົ້າຕອນທ່ຽງ. ຕອນແລງບໍ່ໄດ້ກິນເນາະ, ຕອນແລງເຮົາຊິບໍ່ໄດ້ກິນເຂົ້ານະ, ເຮົາຊິບໍ່ຄ່ອຍໄດ້ກິນເຂົ້າ. ໄປ ຖື ເຈົ້າຊິຖືເອົາອີ່ຫຍັງບໍ່? ເຈົ້າຖືເອົາເສື້ອກັບຂະຫຍາບໍ່? ເຈົ້າຊິຖືເອົາເສື້ອກັບຂະຫຍາບໍ່? ແລ້ວຂ້ອຍຊິເອົາຖົງ ແລ້ວກັບອາຫານ. ເອົາກຸນແຈນຳເນາະ. ກຸນແຈໄວ້ລັອກຫ້ອງພີ່ນ້ອງ. ເອົາ ຂະຫຍາຈະເອົາແລ້ວບໍ່? ລືມ. ໄປ ໄປເອົາຂະຫຍາກ່ອນໄປ. ຈະເດີນໄປແລ້ວນະ ແຕ່ວ່າໄປເອົາຜ້າລົງ ເພາະວ່າແດດເດ້ ເຢັນຮ້ອນ. ບໍ່ຕ້ອງບອກກໍໄດ້ເລື່ອງນັ້ນ. ອາດຈະບອກວ່າໃຫ້ເອົາຕັງໃນກະປຸກໄປດ້ວຍ ແລ້ວຍິ່ງເອົາໄປກ່ອນເລີຍ ກ້ຽງເລີຍ. ໄປ ເດີນທາງ. ໄປພີ່ນ້ອງ ເຈີກັນຢູ່ບ່ອນເຮັດງານເນາະ. ໜ້າຊິເຈີກັນຕອນທ່ຽງພຸ້ນແຫຼະ ເນື່ອງຈາກວ່າມື້ນີ້ກໍຊິຄ່ອນຂ້າງຕຽມຂອງຫຼາຍ ຊິເຮັດດິ້ນແດ່ ແລ້ວກໍຕຽມຂອງ ໜ້າຊິບໍ່ມີເວລາມາຖ່າຍໃຫ້ພີ່ນ້ອງເບິ່ງດອກ ຊິຖ່າຍຕັ້ງແຕ່ຕອນກິນເຂົ້າເທົ່ານັ້ນແຫຼະ. ໄປເຈີກັນບ່ອນເຮັດງານໄປ. ໃສ່ມືໃສ່ນ້ຳມັນ ໃສ່ນ້ຳປານຳກໍໄດ້ ຖ້າ ມາພີ່ນ້ອງ ກິນເຂົ້າທ່ຽງນຳກັນພີ່ນ້ອງ. ມື້ນີ້ຊິມີປົ່ນມະເຂືອ ແລ້ວກໍປີ້ງໝູ ໝາກແຕງ ມີແຄ່ນີ້ທຸກຄົນ. ລູກຄ້າເຂົ້ານະ ເພິ່ງເຂົ້າເລີຍ. ເຜັດບໍ່? ເຂົ້າໃໝ່ ອັນເຂົ້າເກົ່າແລ້ວ. ລູກຄ້າຈອງມາໂຕໜຶ່ງຕອນທ່ຽງທຸກຄົນ. ໝູໜຽວແຮງ. ດຽວຂ້ອຍເດັດພິກຈະລ້າງຜັກເດີ. ครับผม วางไว้เลยนะครับ ເຂົ້າເຢັນໜຽວໆ ເນາະ ທຸກຄົນ. ຕອນນີ້ກໍເປັນເວລາປະມານ 3 ທຸ່ມເຄິ່ງແລ້ວເນາະ. ນີ້ຊິໄປເຊເວັ່ນ ຊິພາແຟນໄປເຊເວັ່ນ. ເພິ່ນຢາກກິນສຸກີ້ ເພິ່ນຢາກກິນເຂົ້າ. ຊິໄປຊື້ເຫັດເຂັມມາ ແລ້ວກໍມາລວກກິນກັບນ້ຳຈິ້ມ. ຊີວິດແຮງງານລາວທີ່ມາເຮັດງານຢູ່ໃນປະເທດໄທກໍຊິປະມານນີ້ແຫຼະທຸກຄົນ. ຫຼັງຈາກທີ່ກິນເຂົ້າຕອນທ່ຽງແລ້ວກໍບໍ່ໄດ້ຖ່າຍໃຫ້ທຸກຄົນເບິ່ງເລີຍເນາະ ເນື່ອງຈາກວ່າມື້ນີ້ເປັນມື້ແລກຂອງອາທິດ ກໍຕຽມຂອງຫຼາຍແຮງ. ຕຽມຂອງຄ່ອນຂ້າງຫຼາຍ ກໍເລີຍບໍ່ໄດ້ຖ່າຍໃຫ້ທຸກຄົນເບິ່ງ ກໍເລີຍມາຖ່າຍຕອນເລີກງານເລີຍເນາະ. ກໍຊິປະມານນີ້ແຫຼະ ເວລາເຮັດງານຂອງເຮົາ. ທຸກຄົນ ຖ້າຜູ້ໃດມັກຄລິບນີ້ກໍສາມາດກົດໄລ ກົດແຊ ກົດຕິດຕາມໄດ້ເດີທຸກຄົນເດີ. ສຳລັບຄລິບນີ້ລາທຸກຄົນໄປກ່ອນ ເຈີກັນໃໝ່ຄລິບໜ້າ ມື້ເຊົ້າ. ສະບາຍດີ ສະຫວັດດີ.